ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ FC ໄທລາວໝົດສູ່ຜູ້ສູ່ຄົນເນາະ. ມື້ນີ້ຄືວັນທີ 27 ເມສາຍົນ ປີ ພ.ສ. 2568 ຄືມື້ນີ້ກະເປັນວັນທີ 27 ເນາະທຸກຄົນ ເຊິ່ງບ່າວຕົ້ນ ແລະກະແຟນບ່າວຕົ້ນໄດ້ຄອດນ້ອງເມສາອອກມາໄດ້ເປັນເວລາ 17 ວັນ. ຄືມື້ນີ້ກະບ່າວຕົ້ນຊິເຮັດຕາມຮີດຄອງປະເພນີຂອງ ສປປ ລາວນະທຸກຄົນ ຄືບາສີສູ່ຂວັນ ຄືບ້ານບ່າວຕົ້ນຮ້ອງມັດແຂນເນາະ ມັດແຂນອອກກຳ. ພີ່ນ້ອງໄທເຄີຍເຮັດບໍ່ເນາະ ຫຼືວ່າພີ່ນ້ອງທາງພາກອີສານເຄີຍເຮັດບໍ່? ເວລາອອກກຳແລ້ວຊິມັດແຂນ ມັດແຂນໃຫ້ລູກ ມັດແຂນໃຫ້ເມຍ ເຊິ່ງເມນູກໍຄືໄກ່ຕົ້ມ ເຊິ່ງບ່າວຕົ້ນບໍ່ມີໄກ່ຕົ້ມ ມື້ນີ້ບ່າວຕົ້ນກໍຊື້ໄຂ່ມາຕົ້ມເນາະ ຊື້ໄຂ່ມາຕົ້ມ ແລ້ວກໍບອກນ້ອງໆແຖວນີ້ແຫຼະ ແລ້ວກໍມີແມ່ຍາຍຂອງບ່າວຕົ້ນເປັນຜູ້ອາວຸໂສກວ່າໝູ່ຢູ່ນີ້ເນາະ ເປັນຜູ້ອາວຸໂສ ແລ້ວກໍບອກນ້ອງໆ ບ່າວຫຼັ່ງ ບ່າວຍອດ ແລ້ວກໍເພື່ອນເຈັບເນາະ ສະຫວັດດີຄັບ ແລ້ວກໍຫຼາຍໆຄົນຢູ່ ແລ້ວກໍຍາດຕິພີ່ນ້ອງແຖວນີ້ແຫຼະ. ມື້ນີ້ກໍເຮົາຊິເຮັດແບບວ່າມັດແຂນ ບາສີສູ່ຂວັນ ເຊິ່ງເມນູຂອງບ່າວຕົ້ນມື້ນີ້ກໍຄືວ່າມີປາເຜົາ ແລ້ວກໍລວກຈິ້ມເນື້ອເນາະ ເພື່ອຕ້ອນຮັບແບບຍາດພີ່ນ້ອງ ເພື່ອຕ້ອນຮັບເນາະ ແລ້ວກໍມີເຂົ້າໜຽວທຸກຄົນ. ເອົາ ທຸກຄົນຕິດຕາມຕອນຕໍ່ໄປເນາະວ່າ ປະເພນີຂອງບ້ານບ່າວຕົ້ນຊິເຮັດແບບໃດເນາະທຸກຄົນ. ສະຫວັດດີຄັບນ້ອງມອນ ສະຫວັດດີຄັບຜົມ ສະຫວັດດີຄ່ະ ວັນນີ້ເຮົາຈະບາສີສູ່ຂວັນນະທຸກຄົນ ແບບວ່າມັດແຂນເນາະ ຕາມປະເພນີຂອງ ສປປ ລາວ ຄືວ່າອອກຈາກ ຖ້າວ່າມີຄອດລູກເນາະ ປະເພນີທາງ ສປປ ລາວ ກໍຄືຊິມັດແຂນທຸກຄົນ ມັດແຂນນີ້ທຸກຄົນເນາະ ນີ້ ຄືມີສາຍສິນ ແລ້ວກໍສົ້ມ ໄຂ່ ແລ້ວກໍຂະໜົມ ທຽນ ດອກໄມ້ຄັບທຸກຄົນເນາະ. ອັນນີ້ກໍຄືລໍເພື່ອນໆມາເນາະ ຄືມັດແຂນໃຫ້ນ້ອງມົນ ແລ້ວກໍນ້ອງເມສາທຸກຄົນ. ນ້ອງເມສາ ໃຫ້ດູນ້ອງເມສາໜ່ອຍດິ ໃຫ້ FC ດູນ້ອງເມສາໜ່ອຍດິລູກ. ນີ້ລູກ ຢູ່ໃນລູກ ໃນລູກ ໃນ ວ້າວ ນີ້ໄງ ນີ້ໄງ ໃຄລູກ. ສະຫວັດດີຄັບ ສະຫວັດດີຄ່ະລູກ ສະຫວັດດີຄ່ະໜູ. ນີ້ ອັນນີ້ຈະມີເພື່ອນບ່າວຍອດນະ ມາອີກຄົນໜຶ່ງ ກັບໄປແລ້ວ. ມາ ເອົາແມ່ ວ່າໄດ້ແມ່ ສັກຄົນກັບອັນນີ້ ເພິ່ນລອກິນແຕ່ເວັນ ນ້ຳຕາເພິ່ນລອຍ. ຂ້ອຍແຮງຮ້ອນຕັ້ງແຕ່ມື້ເວັນ ປາດ ໂອ້ຍ ຕາໄດ້ນອນຢູ່ບໍ່ເຖົ້າ ຄືບໍ່ໄດ້ນອນ ນອນນ້ອຍແຕ່ນອນນະ. ສະຫວັດດີຄັບ ຕອນນີ້ເຮົາກຳລັງຈະເລີ່ມແລ້ວນະພີ່ນ້ອງເນາະ ກຳລັງຈະເລີ່ມ ຄືວ່າບໍ່ມີໝໍສູດເນາະພີ່ນ້ອງ ຄືວ່າບໍ່ມີໝໍສູດ ຄືບ່າວຕົ້ນນີ້ແຫຼະຊິສູດເອງ. ຖືວ່າມື້ນີ້ບ່າວຕົ້ນຊິຜູກເອງ ແບບວ່າເປັນໝໍສູດເລີຍບໍ່? ແມ່ນໆໆ ແບບບໍ່ມີໝໍສູດນະ ຜູກໃຜຜູກມັນ ແບບວ່າ ອໍ ແບບວ່າແລ້ວແຕ່ ຜູ້ໃດເວົ້າໄດ້ກໍເວົ້າ ເວົ້າໄດ້ກໍເວົ້າ. ແບບບ້ານເຮົາບໍ່ ອ້າຍກ່ອນນີ້ດີກວ່າເຂົາມາເດີ ຂວັນເຈົ້າມາເຮືອນ. ຂວັນນ້ອງຫຍັງ ນ້ອງເມສາ ຂວັນສາວມົນມາເດີ. ຖືວ່າຕອນນີ້ກໍມາພໍປະມານ ພີ່ນ້ອງ ຖ້າຈະຖ້າໃຫ້ມາຄົບກໍຄືຜູ້ທີ່ເລີກງານດຶກກໍມີເນາະ. ຕອນນີ້ກໍຈະມີທາງໄອ້ຕົ້ນເນາະ ນ້ອງມົນ ແລ້ວກໍແມ່ເຖົ້າເພິ່ນ ແລ້ວກໍຈະມີທາງ ຄືວ່າແມ່ເຖົ້າບ່າວຕົ້ນເພິ່ນກໍຢາກເມືອບ້ານແລ້ວທຸກຄົນ ແມ່ເຖົ້າບ່າວຕົ້ນເພິ່ນກໍຢາກເມືອບ້ານແລ້ວ ກໍເຮົາກໍເລີຍແບບວ່າຈັດໃຫ້ໄວເນາະ. ສະຫວັດດີຄັບ ບ່າວລີຄັບ ສະຫວັດດີຄັບ. ນີ້ກໍຈະມີທາງບ່າວລີ ສະຫວັດດີຄັບ ບ່າວຫຼັງຄັບ. ເຂົ້າມາພີ້ນະແມ່ ນັ່ງພີ້ນະແມ່. ເນາະ ແລ້ວກໍບ່າວຢີ ພີ່ນ້ອງ ນັ່ງພີ້ນະແມ່. ສາວຝົນເນາະ ສາວຝົນ. ເອົ້າ ອາຍຄົນອີ່ຫຍັງ? ນາຍຄົນຖ່າຍອັນນີ້ແຫຼະ ໂອ້ຍ ຢູ່ຂ້າງຫຼັງນັ້ນ ເພິ່ນ ມາ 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 ເຂົ້າມານັ່ງພຸ້ນ ຈັນຈີ. ເອົາ ເຮັດໄດ້ບາດນີ້ ແມ່ ມາແມ່ ເຈົ້າແມັດກ່ອນແມ່. ມາແມ່ ມານັ່ງຂ້າງໆສາວມົນ. ໃສ່ແພຂ້ອຍຢູ່ໃສໜູ? ຄືຕອນນີ້ກຳລັງຈະເລີ່ມແລ້ວເນາະ. ນີ້ເນາະ ແພນີ້ນະຫວາ. ຄືມື້ນີ້ກະໃຫ້ແມ່ເນາະ ທາງແມ່ເຖົ້າ ເອົາ ເປັນເຈົ້າພາບເລີຍ. ເອົ້າ ເນາະ ຄືເຮັດຈັ່ງຊີ້ ເຮັດຈັ່ງໃດບາດນີ້? ພາມາທາງບ່າວຕົ້ນ. ທຸກຄົນ ເພິ່ນດີໃຈນະ ມື້ນີ້ກໍຖືວ່າມີເພື່ອນໆມາ ແຕ່ວ່າຍັງມາບໍ່ຄົບພີ່ນ້ອງ ລໍຖ້າໝົດທຸກຄົນກໍຄືຈະ ເອົ້າ ໄດ້ແມ່. ເອົາ ໄປລີ້ຫຍັງຜູ້ສາວຊິມາ ເອົາ ມາ ມາ ຈັບນີ້ແມ່ຈານ ຈັບນີ້ເນາະ ຄືຕຸ່ມຂວັນນີ້ ເຂົາຮ້ອງຕຸ່ມຂວັນເດ້ນີ້ ຄືຈັບແບບນີ້ພີ່ນ້ອງ ຕຸ່ມຂວັນ ຈັບແບບນີ້ໜ້ອຍຕົວເນາະ. ແຮງ ທຸກຢ່າງອອກກໍມາຢູ່ເຮືອນຢູ່ຊານເຮົາແລ້ວບັດນີ້ ຢູ່ດີມີແຮງ ຄ້ຳຄູນ. ຂວັນທີ່ໄປແບບວ່າ ປ່າຫິມະພານກໍໃຫ້ມາຢູ່ນຳລູກນຳຜົວ ຢູ່ນຳພໍ່ນຳແມ່ ລູກສາວກໍໃຫ້ມາຢູ່ນຳພໍ່ນຳແມ່ເດີ ແບບວ່າມາເກີດມາຫຍັງແລ້ວກໍຮັກແພງ ບໍ່ຢາກໃຫ້ໃຜ ຄືວ່າໃຫຍ່ມາກໍຊ່ວຍເຫຼືອຕົວເອງໄດ້ກ່ອນ ຄ່ອຍລ້ຽງພໍ່ລ້ຽງແມ່ເນາະ ຄືພໍ່ແມ່ບໍ່ໄດ້ຫວັງແບບວ່າຢາກໃຫ້ລ້ຽງພໍ່ລ້ຽງແມ່ດອກ ໃຫ້ຊ່ວຍເຫຼືອຕົວເອງໄດ້ ຄືວ່າເລິກຕົ້ນຍັງອອກກໍຄືຊິຂວັນໄປເນາະ ກະມື້ນີ້ກະຄືວ່າຮ້ອງຂວັນມາຢູ່ເຮືອນຢູ່ຊານ ຢ່າ ຂວັນນ້ອງເມສາ ແມ່ນ ຢ່າໄປຢູ່ດົງຢູ່ປ່າ ເອົາ ຜູກໄດ້ຍັງບາດນີ້ ເອົາ ມືແຂນມາ ແຂນມາ ແຂນມາ ເອົາ ຜູກແມ່ກ່ອນເດີ ຜູກແມ່ກ່ອນ ເຂົ້າເດ້ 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 ເຂົ້າ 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 ເຂົ້າໜຽວ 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 ພີ່ນ້ອງ ພີ່ນ້ອງເນາະ ໃນຕິບນັ້ນ ມາ ນີ້ກະຕິບເຂົ້າເນາະ ເຂົ້າໃສ່ມື ເຂົ້າໃສ່ມື ເອົາ ບ້ານເຮົາ ປະເພນີຮີດຄອງບ້ານເຮົາ ຈັ່ງຊີ້ຕ້ອງແນວນີ້ເດ້ ເຂົ້າ ເອົາ ເຂົ້າແດງເດີ ຢ່າຕົກຢ່າອອກ ກໍໃຫ້ຢູ່ດີມີແຮງ ຢູ່ນຳລູກນຳຜົວ ບາບກຳກໍບໍ່ມີແລ້ວບາດນີ້ ເທົ່ານີ້ແຫຼະກໍເວັນນ້ຳ ຢູ່ນຳລູກນຳຫຼານແລ້ວບາດນີ້ ເອົາມາ ນ້ອງເມສາ ມາຜົວ ຜູກແຂນເອົານີ້ ຮ້າຍກວ່ານີ້ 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 ດີກວ່າເຂົາ ດີກວ່າເຂົາ ຄັນເຈົ້າເມືອກັນເດີ ເດີ ຢູ່ນຳລູກນຳຜົວນີ້ແລ້ວ ຂວັນໃດທີ່ດ່າຜົວກໍໃຫ້ມັນໜີໄດ້ມື້ນີ້ນັ້ນນະ ຂວັນໃດທີ່ແບບວ່າ ແບບວ່າຮັກຜົວແພງຜົວກໍໃຫ້ມັນຢູ່ນຳເນື້ອນຳໂຕໄດ້ມື້ນີ້ນັ້ນ ຂວັນທີ່ມັນ ໂຕດ່ານະໃຫ້ໄປ ຂວັນທີ່ແບບວ່າບໍ່ດີນະໃຫ້ ຢ່າໃຫ້ມາໃກ້ ເອົາ ຜົວນີ້ແຫຼະຜູກແຂນຮັກສັກແຂນເອົາ ມາ ຜູກນະແມ່ ຜູກ ຜູກ ຜູກໃຫ້ ຜູກແມ່ກ່ອນ ຜູກແມ່ກ່ອນ ຜູກແມ່ ຜູກແມ່ເຖົ້າ ຜູກລູກ ມາ ໄຂ່ອີ່ຫຼ້ານີ້ ຜູກພໍ່ ຜູກແມ່ ຜູກແມ່ ໄຂ່ກ່ອນ ໄຂ່ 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 ໄຂ່ລູກກ່ອນ ໄຂ່ ຈຳໄຂ່ລູກກ່ອນ ລູກເຂົາກໍໄດ້ໄຂ່ເວີຍ ເປັນໃດຄວາມຮູ້ສຶກມື້ນີ້? ໂອ້ ກໍດີໃຈແຫຼະຈາດເອີຍ ດີໃຈເດ້ ຄົນຜູ້ເປັນພໍ່ ດີໃຈເດ້ ຂ້ອຍຄືກັນນະ ຄັນລູກຂ້ອຍນະ ດີໃຈເດ້ ລູກເປັນພໍ່ເດ້ລູກເດີ ລ້ຽງໃຫຍ່ເດີລູກເດີ ລ້ຽງໃຫຍ່ ລ້ຽງງ່າຍໃຫຍ່ໄວ ຢ່າໄຫ້ກາງຄືນລູກເອີຍ ເອົາ ຮ້າຍກວ່ານີ້ ຮ້າຍກວ່ານີ້ ຮ້າຍກວ່ານີ້ດີ ຮ້າຍກວ່ານີ້ ຮ້າຍກວ່ານີ້ດີກັບເຂົາ ມາຢູ່ນຳພໍ່ນຳແມ່ ຢູ່ເຮືອນຢູ່ຊານ ຢູ່ຄ້ຳຢູ່ຄູນເດ້ລູກເອີຍ ຢູ່ຄ້ຳຢູ່ຄູນ ມາ ເອົ້າ ພໍໄດ້ຜູກ ຜູກອັນນີ້ ຜູກແຂນມັນຍັງນ້ອຍ ນອນອ້າປາກຢູ່ນະ ເອີ ເພື່ອນ ເອົາແມ່ ເບົາ ເບົາຍິ ຈັນໂບ ດຶງຈັນໂບ ດຶງດັງໆຢູ່ ກໍຈັບອອກມາທົ່ວຕັ້ງແຕ່ບ່າຍ 4 ໂມງ ແບັດເຮົາເບິດ ບໍ່ໄດ້ເຮັດເລີຍ ໃຜ ເຮົາຜູກແລ້ວຕອນນີ້ ໃຜມານຳຫຼັງກໍຜູກນຳຫຼັງເພື່ອນ ໂອເຄ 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 ເອົາມາ ສາວຈະມາຜູກກັນເລີຍ ເອົາມາ ມາສາວຝົນມາ ມາກ່ອນເດ້ ມາກຳລັງເດ້ ມັນແມ່ເນາະ ມັນລູກ ນີ້ຄືວິທີພີ່ນ້ອງ ປະເພນີເນາະ ເຖິງວ່າຈະບໍ່ຍອດມາຢູ່ຫຼາຍໆປີເນາະ ບ່າວຕົ້ນເພິ່ນກໍມາຢູ່ 20 ກວ່າປີ ແຕ່ວ່າເພິ່ນກໍຍັງບໍ່ລືມໄດ້ຮີດຄອງປະເພນີແບບບ້ານເຮົາ ຜູກຊ້າຍຜູກນັ້ນແດ່ ຜູກແຂນຊ້າຍໃຫ້ຂວັນມາ ຜູກແຂນຂວາໃຫ້ແຂນເຂົ້າ ຜູກແຂນຂວາໃຫ້ຂວັນເຂົ້າ ຂວັນເຈົ້າເມືອເຮືອນເດີລູກເອີຍ ມາເດີ ມາເດີ ຂວັນ ໂອ້ຍ ນອນຢູ່ທຸກຄົນເອີຍ ງານນ້ອຍໆ ແຕ່ອົບອຸ່ນເນາະ ເຫັນພໍ່ຕົ້ນນອນເບິ່ງໃສ່ ຕົ້ນໃສ່ເບິ່ງເນາະ ນີ້ ນອນຢ່າງດຽວພີ່ນ້ອງເອີຍ ສັ່ນຂາໄດ້ຫານອນ ຄືຮັບຂວັນແຕ່ແບບວ່າປະເພນີລາວ ນັ້ນໄດ້ຕື່ນແລ້ວ ປະເພນີລາວ ນ້ອງ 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 ຫິວນົມແລ້ວລູກ ນ້ອງເມ ກິນນົມບໍ່? ຫິວນົມແລ້ວລູກ ກິນນົມ ວ້າວ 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 ຕື່ນແລ້ວທຸກຄົນ ໃຫຍ່ມາແລ້ວມາເບິ່ງເດີ ໃຫຍ່ມາອີກແລ້ວມາເບິ່ງເດີ ອັນມາຈັບ ມາຈັບ ມາຈັບພວກນີ້ ຈັບມາ ມາ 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 ເອົາ ເອົາ ໄປ ຜູກແຂນຊ້າຍໃຫ້ຂວັນມາ ຜູກແຂນຂວາໃຫ້ຂວັນເຂົ້າ ຂວັນເຈົ້າມາເຢືອນ ໃຫ້ກວ່ານີ້ ດີກວ່າເຂົາມາເດີ ຂວັນນ້ອງເມສາ ໄປຢູ່ໃສກໍຂໍໃຫ້ມາຢູ່ບ່ອນນຳເຈົ້າຂອງ ຈັບເອົາລູກເລີຍ ໃຫ້ຢູ່ດີມີແຮງ ຈັບເອົາລູກແດ່ ມາເດີ ນີ້ໆ ໃຫຍ່ມາແລ້ວ ລ້ຽງເຈົ້າຂອງໃຫ້ໄດ້ ໃຫຍ່ມາເປັນຄົນງາມ ຜູ້ດີແຫຼະເນາະ ລູກສາວດຽວເນາະ ລະວ່າເປັນໄດ໋ບາລັງເດ້ ໃຫຍ່ມາ ເປັນເນາະ ໂອ້ຍ ເປັນຕາແພງນີ້ແຫຼະ ນີ້ລູກບ່າວຕົ້ນ ພີ່ນ້ອງເອີຍ ນີ້ ມາ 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 ມາຕົ້ນປຸກໃຫ້ປຸກນ້ອຍໆກ່ອນກໍໄດ້ ເຂົ້າໃຫ້ລູກຍັງເຂົ້າອະ ມັນຍາວ ເອົາຜູ້ນີ້ຍາວ ເອົາອັນນີ້ສັ້ນ ອັນນີ້ ອໍ ມາ ມາ ໃສ່ປຸກໃຫ້ແມ່ກ່ອນນີ້ນະ ມາປຸກໃຫ້ແມ່ນະ. ເອົາໃຫ້ເພິ່ນດີເດີ ດີກວ່າເກົ່າເດີ ຂວັນເຈົ້າມາໂຮມເນາະ ເພາະວ່າອອກໄປໂຮງໝໍ ໂຮງໝໍ ແບບວ່າ ເລືອດຕົກຢາງອອກ ເລືອດຕົກຢາງອອກເນາະ ແຕ່ນີ້ຕໍ່ໄປເນາະ ກໍໃຫ້ເຊົາເນາະ ຈາກການເຈັບການປວດ ເທົ່ານີ້ແຫຼະ ເວົ້າບໍ່ເປັນນີ້ ບໍ່ຢ້ານເວົ້າບໍ່ຫຼາຍ. ສາວມົນມາ ໃຫ້ຂວັນນີ້ດີກວ່າເກົ່າມາເດີ ຂວັນສາວມົນ ຂໍໃຫ້ຢູ່ດີມີແຮງ ຈັ່ງໃດລະ ຢູ່ກັບລູກກັບເຕົ້າ ຢູ່ກັບ ລູກກັບຜົວ ຕົ້ນຫຼາຍໆ ຢູ່ກັບລູກກັບຜົວ ໃຫ້ເຫິງໆ ຈັ່ງຊີ້ນະ. ເບິ່ງແນວບຸນລູກສາວກໍໃຫຍ່ແຫຼະບັດນີ້ ບໍ່ແມ່ນ 5 ໂລແລ້ວບໍ່ປານນີ້ ໂອ້ຍເນາະ. ເອົາ ປູກເອົາເລີຍ ຈະບໍ່ເວົ້າເລີຍນີ້ເນາະ ເອົາ ຂໍໃຫ້ເຈົ້າມີສຸຂະພາບແຂງແຮງເດີ ລ້ຽງງ່າຍໃຫຍ່ໄວ ຫຼານນ້ອຍເດີ ລ້ຽງກັນລ້ຽງງ່າຍໆນະ ຢ່າແບບ ຢ່າໄຫ້ຍາມກາງຄືນເດ້ ບໍ່ແອບ ຫຍັງອັນນີ້ເນາະ ໂອ້ຍ ມາເດີແມ່ ມາເດີລູກແມ່ເຖົ້າ ເຈົ້າຄົນນີ້ມັດລູກເຈົ້າຈະ ເອົາ ບໍ່ໄດ້ ມັດ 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 ມັດແຂນຫຼານ ເອົາ ສາວພົນ ບັດນີ້ສາວພົນ ໂອ້ຍ ສັ່ງມັນເດ້ ມັນສັ່ນແທ້ ມັນຈະເປັນ ໃຫ້ ເດ້ ຄືມາເບິ່ງຄັກແທ້ເຮີ້ຍ ໂອ້ຍ ໃຫ້ນ້ອງເມສາເນາະ ກໍຢາກໃຫ້ງາມຄືຄົນຜູກນີ້ແຫຼະ ຄົນງາມຄືສາວພົນເນາະ ທາງນ້າສາວເພິ່ນດີໄດ້ມາຜູກມື້ນີ້ພີ່ນ້ອງ ໂອ້ຍເນາະ. ນີ້ລະພີ່ນ້ອງ ຄືຮີດຄອງປະເພນີແບບລາວເຮົາເນາະ ແມ່ນ ຮີດຄອງປະເພນີບ້ານເຮົາເດ້ ຄືແບບວ່າຄົນອອກພາດອອກແບບວ່າ ເຫັນບໍ່ ສັງເກດເບິ່ງເດີ ຄົນບ້ານເຮົານະ ເວລາອອກຈາກງານ ຫຼືວ່າອອກຈາກການຈັ່ງຊີ້ ເພິ່ນຈະຜູກຄໍຕໍ່ແຂນ ຊິມັດ ໄວ້ເດີ ໄວ້ ເດີ ລ້ຽງງ່າຍເດີ ເດີ ເນາະ ພີ່ນ້ອງເນາະ ຕື່ນແລ້ວເນາະ ບໍ່ຢາກໃຫ້ງາມຄືນ້າສາວເພິ່ນ ແລ້ວເຮີ້ຍ ບໍ່ຈັກແມ່ນ ປ້າເພິ່ນເອົາເຂົ້າຄູ່ ບໍ່ຈັກອັນລູກປ້າ ບໍ່ຈັກອັນ ຜົວນ້ອຍມາແລ້ວ ບໍ່ຢາກເປັນນ້ອງ ມາເນາະ ເອົາໄວ້ໃສ່ຫຼານເຂົາ ຕື່ນ ຕື່ນ ຕື່ນແລ້ວ ບັກຜົວນ້ອຍມາ ຕື່ນແລ້ວ ຕື່ນແລ້ວນ້ອງ ເອົາ ເຈົ້າກໍມັດເຖາະແມ່ ນ້ອຍໆເນາະ ນ້ອຍໆ ແຕ່ອົບອຸ່ນເດ້ເນາະ ທາງສາວຝົນເພິ່ນກໍ ມັດ ຕອນນີ້ສາວຝົນນີ້ໂສດຢູ່ບໍ່ ສາວຝົນ? ເອົາອີກເດ້ ໄປຖາມເຂົາ ງານຜູກແຂນກໍບໍ່ເວັ້ນເວີຍ ບໍ່ໄດ້ ບໍ່ໄດ້ຢາກຖາມເອັຟຊີເພິ່ນງົງເດ້ ໂອ້ຍ ຄືຜູ້ງາມແບບນີ້ບໍ່ຢາກເປັນອັນນັ້ນນະ ງານຜູກແຂນກໍຖາມ ໂອ້ ວ່າເພິ່ນຢາກອາຍບໍ່ ເບິ່ງໄດ້ຫຼຸດມືເລີຍ ເຂົາມີເປັນເດີ ເອົາ ຫຼັບຕາແມ່ ເປັນຕາແທ້ ນີ້ເນາະ ພີ່ນ້ອງ ອັນນີ້ຄືລະຂວັນ ຫຼັງຈາກທີ່ເຮົາໄປຜູກແຂນເນາະ ຜູກໃຫ້ແມ່ໄດ້ບໍ່? ຜູກໃຫ້ແມ່ເຮີ້ຍ ມາ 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 ໃຫ້ບ່າວຫຼັງແດ່ ຜູກໃຫ້ແມ່ບັດນີ້ ບ່າວຫຼັງຊິຜູກໃຫ້ແມ່ເຖົ້າເກີດເນາະ ພີ່ນ້ອງເນາະ ມາເດີແມ່ເດີ ຂວັນຢູ່ດີມີແຮງ ເປັນຈັ່ງໃດກະເມືອບ້ານກະໃຫ້ຄິດຮອດລູກຮອດຫຼານຢູ່ພີ້ຫັ້ນແຫຼະເນາະ ຢ້ຽມຢາມຕະຫຼອດ ຊິເມືອເທົ່າໃດນີ້ແມ່? ຄິດຮອດລູກຮອດເຕົ້າແດ່ເດີ ມາວັນທີ ມາ ມາແມ່ເຖົ້າ ຈະຜູກແມ່ເຖົ້າກ່ອນ ຜູກໃຫ້ແມ່ເຖົ້າ ຜູກໃຫ້ແມ່ເຖົ້າແດ່ນີ້ ບໍ່ຕົ້ນ ອ້າວ ຮ້າຍກວ່ານີ້ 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 ດີກວ່າເກົ່າ ດີກວ່າເກົ່າ ຢູ່ນຳລູກນຳຫຼານແຫຼະແມ່ເອີຍ ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານນີ້ແລ້ວ ຢູ່ໃຫ້ລູກໃຫ້ຫຼານປຶກສາຫາລື ເພາະວ່າເປັນຜູ້ຫຼັກຜູ້ໃຫຍ່ແລ້ວເນາະ ລູກຫຼານກໍບໍ່ມີໃຜເພິ່ງ ລູກຫຼານກໍຂໍເພິ່ງພໍ່ເພິ່ງແມ່ນີ້ແລ້ວ ອ້າວ ຢູ່ດີມີແຮງ ເມືອບ້ານເມືອຊ່ອງກໍ ບາດແລ້ວກໍມາຢາມກຸງເທບອີກຄືເກົ່າ ພີ່ນ້ອງກຸງເທບກໍຍິນດີຕ້ອນຮັບແມ່ຄືເກົ່າຫັ້ນລະ ອ້າວ ຢູ່ດີມີແຮງ ຖາມຄວາມຮູ້ສຶກເພິ່ນດູ ເພິ່ນມາມ່ວນບໍ່ແມ່? ມາປະເທດໄທນີ້ມ່ວນບໍ່? ດີກວ່າເກົ່າ ໃຫ້ແມ່ຢູ່ດີມີແຮງເດີ ຢູ່ນຳ ຜູກແລ້ວບໍ່ ບໍ່ລະ ເຮີ້ຍ ເປັນອີກ ນອນເບີດ ອ້າວ ພີ່ນ້ອງ ນອນໄປວະ ອົບອຸ່ນເດ້ແມ່ເນາະ ປະມານນີ້ ໄອ້ການຜູກຄໍຕໍ່ແຂນພີ່ນ້ອງ ສຳລັບຄລິບນີ້ເນາະ ບໍ່ຢາກຈະຊິຂາຍຂອງເພິ່ນເນາະ ເອົາ ທາງນີ້ບັດເຮັດອີ່ຫຍັງນີ້ເຮີ້ຍ? ສຳລັບນີ້ ເຮັດແຈ່ວຫຍັງ ນີ້? ເຮັດແຈ່ວ ເຮັດແຈ່ວ ເຮັດແຈ່ວແລ້ວ ເຮັດແຈ່ວ ທາງພຸ້ນມັດແຂນ ເຮັດແຈ່ວແລ້ວ ພຸ້ນນີ້ ພຸ້ນ ເຮັດແຈ່ວ ກັບຜົນລະໄມ້ໝາກໂຕກໄປຊັ້ນລະພີ່ນ້ອງ ທາງເຮົາ ກໍເຮັດບໍ່ຄືຜົວນ້ອຍ ເຮັດແລ້ວເຖົ້າ ຄືຊິມັດອັນໃສ່ຂະໜົມບໍ່? ອີ ເອົາ ເອົາ ຍັງບັດນີ້ຮະ? ຍັງບັດນີ້ ເດີໆໆ ຈັ່ງໃດກໍຂໍໃຫ້ຂວັນມາໃຫ້ຢູ່ດີມີແຮງແຫຼະ ເມືອບ້ານເຮົາກໍໄດ້ ຮອດລູກຮອດຫຼານຢູ່ພີ້ຫັ້ນແຫຼະ ຫຼານສາວກໍໃຫຍ່ຢູ່ພີ້ແຫຼະບາດນີ້. ເບິ່ງຊ່ອຍກັນເດີ. ມາເພື່ອຜູກແຂນເຈົ້າ. ໂອ້ ຜູກແຂນລູກເຂີຍໄດ້ບາດນີ້. ເອົ້າ ເອົ້າ ຜູກເອົາລູກເຂີຍ ຜູກເອົາລູກເຂີຍໄດ້ບາດນີ້. ເຈົ້າໄດ້ເດີ ໃຫ້ເຈົ້າໝັ້ນຍືນຍືນ ຫາເງິນກໍໄດ້ເງິນ ຫາທອງກໍໄດ້ທອງ ໃຫ້ເອົາລູກເອົາເມຍມາຊຸດໜ້າໃຫ້ໄດ້ກິນຕອນໄດ້ລູກເອີຍ. ສາທຸ ມັນກໍຄືແບບວ່າສະໄຕນີ້ພີ່ນ້ອງ ວິທີເນາະ ການວັດທະນະທຳບ້ານເຮົາ ວັດທະນະທຳບ້ານເຮົາ ຂໍຕໍ່ແຂນໄປໃຫ້ຮັບຂວັນຈັ່ງຊີ້ນະທຸກຄົນນະ. ໂອນແລ້ວ ເບິ່ງລູກເບິ່ງຫຼານນີ້ແຫຼະເດີ ເປັນໂຮງເຈົ້າ ຂູດລົງໃຫ້ແລ້ວ ໃຫ້ເຈົ້າໝັ້ນ ມີມາຫາ ບ່າວຍອດ ຜູ້ມັນໄດ້ໃຫ້ສາວວົນນະ ບ່າວຍອດ. ລາວເທື່ອລາວມານລາວຍັງອັນນັ້ນເນາະ. ມາຄືກັນເດ້ສາວຝົນ ຈັກສາວ ໃຫ້ເອົາຫົວຂໍ້ຂຶ້ນເລີຍສາວຝົນ. ຫຍັງ ໄດ້ຫົວເກັດ ໃຫ້ບາລັງໄດ້ນີ້ ໃຫ້ບາລັງກ່ອນນີ້ ກ້ອງມັນ ເອົາ ໃຫ້ຂວັນ ໃຫ້ຂວັນດີກວ່າເກົ່າມາເດີ ຂວັນສາວຝົນ ຂໍໃຫ້ຢູ່ດີມີແຮງ ອາຍຸໄດ້ຫຼາຍປີ. ຍັງຖ່າຍຢູ່ເດ້ ໄດ້ລູກໄດ້ຜົວໄວໆ ຈັ່ງຊີ້ ເພາະວ່າເຮົາອາຍຸຫຼາຍ ເລີ່ມສ້າງຄອບຄົວໄປຈັ່ງຊີ້ນະ. ຂໍໃຫ້ໄດ້ລູກໄດ້ຜົວໄວໆເດີ ສາທຸ. ຢ່າໃຫ້ຂີ້ສະແໜງ ຢ່າໃຫ້ຂີ້ສະແໜງ. ຢ່າໃຫ້ຂີ້ສະແໜງນະ. ໃຫ້ໂຊກໃຫ້ໝານເດີນາງເດີ ໃຫ້ລ່ຳໃຫ້ລວຍ ໃຫ້ໄປໜຶ່ງມາສອງ. ໄປໜຶ່ງມາສອງ ໄປເທື່ອໜ້າອີກມາສາມ ເປັນລູກຜູ້ໜຶ່ງແຫຼະ. ຜູກໃຫ້ແມ່ກ່ອນ ຜູກໃຫ້ແມ່ ຜູກໃຫ້ແມ່ບໍ່ຍອດ. ມາຜູກໃຫ້ແມ່ກ່ອນ ເຂົ້າໃສ່ໄໝ? ເຂົ້າເລີຍ. ດຽວໄດ້ເຂົ້າອັນນີ້ແລ້ວ. ຮ້າຍກວດໜີເນາະ ດີກວດເຂົ້າ. ເອົາ ຂວັນເຈົ້າມາໂຮມມາເມືອງທອກເມືອງໄທ ມື້ນີ້ກໍໄດ້ເຫັນລະຄວາມຈະເລີນສີວິໄລ. ກັບບ້ານໄປກໍຢ່າລືມເດ້ ເລົ່າສູ່ເຂົາເຈົ້າຟັງ ເລົ່າສູ່ເຂົາເຈົ້າຟັງ ຄິດຮອດ. ວ່າບ້ານເພິ່ນເປັນຈັ່ງໃດ ເມືອງເພິ່ນເປັນຈັ່ງໃດ ສະອາດບໍ່. ຄັ້ງໜຶ່ງເຄີຍມາເມືອງໄທ ມາກຸງເທບ ແລ້ວໄດ້ໄປເບິ່ງ ໄອ້ ໄດ້ໄປ ວັດອະລຸນ ວັດອະລຸນ ວັດອະລຸນ. ໄປຖ່າຍຊຸດເນາະ ໄດ້ເບິ່ງວ່າບ້ານເພິ່ນເປັນຈັ່ງໃດ. ໃສ່ຊຸດໄທໄດ້ຫະ. ນະ ສາວຝົນ ເອົາມາສາວຝົນມັດ ໂອ້ ມັດ ມັດ ມັດຜູ້ສາວ. ເອົາ ຄືຊິມີແຕ່ຄົນຢາກມັດແຕ່ຜູ້ສາວແທ້. ໂອ້ຍ ໃຫ້ກວດໜີ ດີກວດເຂົ້າ. ຜູກແດ່ເບື້ອງນີ້ກະ ເບື້ອງນີ້ນະ ຜູກແຂນຊ້າຍຂວັນມາ. ແຕ່ນີ້ຕໍ່ໄປກະ ຄັນບໍ່ທັນໄດ້ມີຊູ້ມີແຟນເນາະ ກະເລີ່ມໃຫ້ມີຜູ້ບ່າວເຂົ້າມາ ແລ້ວກໍຢ່າເລືອກເນາະ. ໜຶ່ງກໍຄືວ່າຜູ້ງາມຜູ້ເສຍມີຫຼາຍຄົນເຂົ້າມາ ແຕ່ວ່າເບິ່ງດີໆ ເລື່ອງຫຍັງກໍຢ່າເລືອກ ບໍ່ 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 ບໍ່ລ້ານ ບໍ່ ບໍ່ ເບິ່ງຈາກອັນນີ້ເນາະ. ບໍ່ ບໍ່ ບໍ່ລ້ານ ບໍ່ລ້ານຄືພໍ່ເດ້. ເລັກແລໃຫຍ່ມາ ບໍ່ລ້ານດອກ ມາໃຫ້ຜູ້ສາວຝົນ ຊື້ຜູ້ສາວຝົນມານີ້. ໂອ້ ຕາຍ ເອົ້າ ໄດ້ ໜ້າຕາຄືວ່າໄດ້ແນວພໍ່ນັ້ນ ມັນນັ້ນກໍ ຂ້ອຍ ນິ້ວ ຕີນິ້ວມືຄືບອກວ່າແມ່ ໄດ້ແມ່. ໃຫ້ໂຊກໃຫ້ໝານ ສຸຂະພາບແຂງແຮງ ເປັນຜູ້ສາວ. ຜູກໃໝ່ກໍໄດ້ບໍ່? ເອົາໃໝ່ໄວ້ ເອົາ ເອົາໃໝ່ໄວ້ ມັນບໍ່ໄດ້ຊັອດເດັດນີ້ນະ. 200 ເດີ ບອກເດີ. ຮະ? ເອົາ ນີ້ພີ່ນ້ອງ ນີ້ພີ່ນ້ອງ ຄື ນອນໄດ້ເມື່ອຍ ເພິ່ນກໍຈະຫຼັງຈາກຜູກໝົດທຸກຄົນເນາະ ທາງເຈົ້າພາບເພິ່ນ ແລະກໍທາງ ແມ່ນ ອັນນັ້ນ ໄອ້ແຂກເນາະ ແຂກມາກໍຜູກ ພີ່ນ້ອງ ຍາດຕິພີ່ນ້ອງ ຄົນ ແມ່ນ ຈາກບ້ານ ຄົນບ້ານເຮົານະ ສິລິມົງຄົນເນາະ. ຫາກຄືບໍ່ເວົ້າຫຍັງເລີຍ ບ່າວໄຊ ເວົ້າຫຍັງ ໂອ້ ເບົາລີ້ເນາະ ເບົາໄຊ. ໂອ້ ມືດຽວກັບໃສ່ນະ. ເດີ ໃຫ້ເຈົ້າໝັ້ນມັນຍືນ ໃສ່ບໍ່ມີແລ້ວບັດນີ້ ໃຫ້ໂຊກໃຫ້ໝານ ໃຫ້ ຫຍັງເກາະ ໃຫ້ລາບໃຫ້ລວຍ. ອັນນີ້ເພິ່ນບໍ່ໄດ້ແມ່ນວ່າເອົາເຊືອກມາຊື່ໆເດ້ພີ່ນ້ອງ ເພິ່ນເອົາສາຍສິນເດ້ທຸກຄົນ ສາຍສິນເດ້ນີ້ ທຳນຽມ ຫຼືວ່າທາງບ້ານເຮົາຈັ່ງຊີ້ນະ ຮັບ ຍັງບໍ່ໄດ້ຢູ່ ຍັງໄດ໋ ກໍຄືບອກວ່າຖ້າໄປຝາກພີ່ຝາກນ້ອງ FC ບໍ່ລັງພີ່ນ້ອງ ມັດໃຫ້ພໍ່ນ້ອຍດູ ຂ້າງໜຶ່ງດູ ອີກຂ້າງໜຶ່ງດູ ວິທີການຜູກຂໍ້ຕໍ່ແຂນຈັ່ງຊີ້ນະ ຂ້າງດຽວມັນໄດ້ ໄດ້ຂີງວະ ມີ FC ນີ້ເພິ່ນຄອມເມັນມາ ຄອມເມັນແນວໃດອີກແລ້ວ ຮ້າຍກວ່ານີ້ ໃຫ້ດີກວ່າເກົ່າເດີ ຂໍໄດ້ເມຍໄວໆ ເພິ່ນບອກວ່າໃຫ້ບ່າວລັງອັດຄລິບລົງດູໆ ເພິ່ນຢາກຕິດຕາມ ເພິ່ນວ່າ ເພິ່ນຢາກເບິ່ງຄລິບບ່າວລັງເດ້ ເພິ່ນມາຄອມເມັນໃນຊ່ອງບ່າວຍອດນະ ບ່າວລັງບໍ່ອັດຄລິບລົງເລີຍບາງເທື່ອ ເປັນຕາຊັງແທ້ເນາະ ວ່າແມ່ນຢູ່ຄລິບເຮົາ ເປັນຟ້າບໍ່ຄລິບຄົນອື່ນພຸ້ນນະ. ບາງເທື່ອບ່າວລັງກໍບໍ່ມີເວລາ ຈັ່ງຊີ້ບ່າວລັງກໍຂໍໂທດຂໍອະໄພຫຼາຍໆ ບ່າວລັງຊິອັບຄລິບລົງຕະຫຼອດນະທຸກຄົນນະ. ສົມມຸດວ່າມີຄົນຢາກມາຈີບບ່າວລັງເດ້ ຮະ ບ່າວລັງຊິເປີດໃຈບໍ່? ບ່າວລັງຍິນດີຕ້ອນຮັບເດ້ ຍິນດີຕ້ອນຮັບ. ເປີດຄຸຍຊື່ບໍ່ ຫຼືວ່າໃດໆ ແບບວ່າຄຸຍກັນກ່ອນ ກໍເບິ່ງໄປກັນ ເບິ່ງກັນໄປກ່ອນ ເພາະວ່າບ່າວລັນກໍອາຍຸຍັງນ້ອຍ ອາຍຸຍັງ 22 ປີຈັ່ງຊີ້ ເພາະວ່າມີຄົນທີ່ເຂົາຄອມເມັນມາໃນຊ່ອງບ່າວຍອດນະ ວ່າແບບວ່າ ເຫັນແບບວ່າບ່າວລັນນີ້ເວົ້າດີ ແລ້ວກໍບ່າວລັນທຳດີຫັ້ນນະ ບ່າວລັນ ແບບວ່າຖ້າຫາກວ່າມີຄົນສົນໃຈກໍ ເບື້ອງຫຼັງນະຈ໊ະ ເວົ້າໄປ ອັນນີ້ ມັດຂໍ້ຕໍ່ແຂນແລ້ວ ທຸກຄົນ ມັດຂໍ້ຕໍ່ແຂນແລ້ວ ພີ່ນ້ອງ ສຳລັບຄລິບນີ້ບ່າວລັນຊິຈົບພຽງສ່ຳນີ້ ຝາກກົດໄລ ກົດແຊ ຝາກກົດຕິດຕາມໃຫ້ບ່າວລັນເດີທຸກຄົນ ສຳລັບຄລິບນີ້ກໍຂໍກ່າວຄຳວ່າ ສະຫວັດດີຄັບຜົມ ບ່າວຍອດ ສະຫວັດດີຄັບ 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 ສາວມົນ ສະຫວັດດີຄັບ ສະຫວັດດີຄັບຜົມ ສະຫວັດດີບ່າວຢີ ສະຫວັດດີຄັບ ຄາລູກຢູ່ ເອົາໄປ ຄາລູກຢູ່ 40000 ມາ 40000 ມາ ບ່າວລັນມັນຊິຜູກໃຫ້ນີ້ ຂ້ອຍໄດ້ 100 ຫຼຽນແລ້ວເດ້ ໄດ້ 100 ຫຼຽນ ແລ້ວໃສ່ໄປທຸບໜ້າຜາກເດ້ ບໍ່ໄດ້ ຂ້ອຍຊິໄດ້ ໃຫ້ກໍດີ ໃຫ້ກໍໄດ້ດີກວ່າເກົ່າເດີ ຂໍໃຫ້ເຈົ້າອາຍຸຂວັນໝັ້ນຍືນ ຄິດສິ່ງໃດກໍຂໍໃຫ້ໄດ້ສິ່ງນັ້ນ ສິ່ງທີ່ບໍ່ດີກໍຂໍໃຫ້ມັນໄປ ເດີ ອັນນີ້ເຂົາລາຍຕາຖ່າຍ ສາທຸ ໜ້າຕາເດ້ ຜູກແລ້ວ ໂທລະສັບ ກ້ອງບໍ່ນີ້ ເອົາໃຫ້ເພິ່ນນຸ່ງ ໃຫ້ເພິ່ນນຸ່ງ ຊິຜູກແຂນ ຫຼານຢາກນອນແລ້ວເດ້ ຢາກນອນ ໄອໂຟນ 11 ນະ ກໍໄດ້ເລື່ອງບາລັນ ມາບໍ່ ມາເອົາໄອໂຟນ 5 ຂາຍຕໍ່ ໄອໂຟນ 5 ກໍໄປຊື້ຕາຢູ່ ເອົາໄປໃຫ້ເສື້ອໃສ່ ນອນແລ້ວ ບໍ່ ແລ້ວມັນແພງເດ້ ດຽວນີ້ ໜຶ່ງສອງ ຂ້ອຍຫຼິ້ນບໍ່ເປັນ ບໍ່ ລະບົບມັນ ລະບົບ ບໍ່ຢາກຄັກ ໄອໂຟນ ແມ່ນກັນ ໂອ້ ນ້ອຍບ້າ ຕ້ອງກັນ ເພິ່ນເດີ ຊິໄດ້ໂທລະສັບພຸ້ນນະ ໃຫຍ່ມາກໍຊິແລ່ນນຳຫຼັງແມ່ ແລ່ນນຳຫຼັງພໍ່ ໂອ້ຍ ເປັນຕາແຮງແທ້ ບັດໃຫຍ່ມາລະຢ່າລືມເດີ ໄປເບິ່ງຄລິບຊ່ອງຢູ່ໃນຢູທູບນີ້ແຫຼະ ຕອນມັດແຂນເຈົ້ານັ້ນເດີ ອີ່ຫຼ້າເດີ. ນະ ໂອ້ ເປັນຫຍັງບໍ່ສຸກ? ບໍ່ ຂ້ອຍວ່າແລ້ວ ແລ້ວມັນຍັງນີ້ນີ້ ບໍ່ ຍັງ ເຂົາຍັງຊິມາອີກບາດນີ້ ປົງໄວ້ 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 ມີສາມໜ່ວຍແມ່ຫາ ແມ່ຈັ່ງກິນໄດ້ ປົງໄວ້ ປົງໄວ້ ມັນຍັງບໍ່ແກະເປືອກ ມັນບໍ່ມີບັນຫາດອກ. ຂ້ອຍວ່າແລ້ວ ແລ້ວຂ້ອຍຊິເບິ່ງຂວັນຫັ້ນນະ ຂ້ອຍວ່າແລ້ວ ແລ້ວປອກໆ ຂ້ອຍລືມຂຶ້ນ ນີ້ນະ ມາຍິນໄດ້ ມັນເຫີຍນະເນີ້ຍ ສະພຸດ ເອົ້າ ມັນເບິດ ບໍ່ໄດ້ ມັນເບິດວິທີແລ້ວເດ້ ມັນເບິດຄລິບ ແລ້ວ ດຽວ ກົດແມ່ ກົດ ແມ່ນຫຍັງບາດນີ້ ສຳລັບຄລິບນີ້ເນາະ ຂໍລາພີ່ລານ້ອງໄປກ່ອນ ສະຫວັດດີຄັບ.